Ghost Story Bar Channel ကိုချစ်ခင်အားပေးနေကြတဲ့ပရိသတ်များအားလုံးပဲမင်္ဂလာပါ။ထုံးလွင့်တင်ဆက်ပေးချင်တာကတော့စာရေးသူတရိဆက်ကရေးသားထားတဲ့တစ်ဘလူးနဲ့တစိုးလက်ပြန်ဆိုတဲ့စိတ်ဝင်စားပွဲရာအပိုင်းငါးဆက်သိမ်းပိုင်းကိုထုံးလွင့်တင်ဆက်ပေးမှာဖြစ်ပါတယ်။ Subscribe နဲ့ခေါင်းလောင်းလေးနှိပ်ပေးဖို့တောင်းဆိုပါရစေ။ကျေးဇူးပါဒါဆိုရင်တော့ဆက်လိုက်ပါတော့မယ်။ကျမတော့ခိုင်ပါရှင်။ကျော်ဖေတည်ဆောင်းသွားခဲ့ပြီးတဲ့နောက်ပိုင်းမှာလည်းပြဿနာကပြီးသွားတာတော့မဟုတ်ပါသေး။ကျော်ဖေယူဆောင်သွားတဲ့ငွေအိတ်ကပျောက်ချင်မလားပျောက်နေတဲ့အတွက်ကြောင့်မလို့ဥမြသားတို့ကရွှေဒီမြေကန်တရေကုန်းရွာမှာရှိနေတဲ့တရေကုန်းကတ်ကိုတွားရောက်ပြီးတော့အမှုဖွင့်ကတိုင်ကြကြပြီးတော့တယ်။ဥမြသားတို့ကငွေကြေးပြည့်စုံတဲ့သူဖြစ်တဲ့အတွက်စက္ကမှုကိုငွေကြေးပေးပြီးတော့တိုင်ကြဖွင့်ခြင်းကြောင့်စက္ကမှုတယ်မောင်စာပလင်းငမိုးတို့ပြင်ပလိတ်၃ယောက်ပါလိုက်လံပြီးတော့စုံစမ်းစစ်ဆေးကြတော့တာ။နောက်ဆုံးမှာတော့ကြော့ဖေးသေးတဲ့တော်ရဲထိတ်ကိုဆင်းပြီးတော့အလုသမားတွေကိုမေးမြန်းစုံစမ်းကြည့်လိုက်ရ။နောက်ဆုံးမှာတော့ကြော့ထုံးနဲ့ပတ်သက်တဲ့တဲလွန်စားတွေကိုရကြပြီးတော့တယ်။ကြော့ဖေးမသေးခင်ကနောက်ဆုံးအရက်တူတူထိုင်တောက်ခဲ့တဲ့သူမှာကြော့ထုံးဖြစ်တဲ့အတွက်ကြောင့်ကြော့ထုံးနေတဲ့ရွာထိလိုက်သွားကြတော့တာ။ရွာရောက်တော့ကြော့ထုံးကိုတော့မတွေ့ရပါသေး။သူနဲ့ပတ်သက်တဲ့သူတွေကိုစုံစမ်းကြည့်လိုက်ရ။ကြလောကရွာပြန်ရောက်လာပြီးငွေကြေးတွေဖောဖောတီတီသုံးနေတဲ့တရင်ကိုသိရပြီ။နောက်တော့ပလေးတွေကကြော်ထုံးတဲ့ရင်ကိုစုံစမ်းပြီးတော့တဲချီမဲချီစုံစမ်းရှာဖွေကြလေတယ်။အဲ့ဒီတဲရင်ကိုကြားတဲ့အတွက်ကြော်ထုံးတို့ဆရာတပည့်၃ယောက်မှလည်းဘေးရနေရလူရကိုရှောင်တိန်နေရပြီးတော့တယ်။သူ့ရဲ့တပည့်နှစ်ဦးဖြစ်တဲ့တမ်ချိုင်းနဲ့စန်းနတ်ကျော်တို့တို့နှစ်ယောက်မှလည်းအပြစ်ရှိသူတွေဖြစ်တဲ့အတွက်ကြောင့်ရွာမမနေဝင်တော့ဘဲနဲ့ကြော်ထုံးတဲ့သူတနည်းအားဖြင့်တနည်းအားရွှေ့ပြောင်းပြီးတော့နေကြရတာ။အခုလေပလိတ်တွေကလိုက်လံရှာဖွေနေတဲ့အတွက်ကြောင့်တတော်တွင်တနေရာမှာရှိနေတဲ့ကြောက်ကူတကူတွင်မှာလျှို့ဝှက်စွာနဲ့နေကြပြီးတော့တယ်။ကျွန်တော်လျောက်လည်းဆရာနဲ့ပေါင်းပြီးတော့ဆရာခိုင်းတာလုံးပြီလို့ဝရမ်းပြေးပွားရောက်နေရပြီ။ဒီဒေတာမှာတော့ဆက်နေလို့မရတော့ဘူးနော်။ပလိတ်တွေကတောင်းနေရှာနေတာဆိုတော့တနေမဟုတ်တနေမိမှာပဲလေ။တမ်မဆိုင်ကအရက်တောင်းရင်နဲ့ပြောလိုက်တယ်။ကျွန်တော်တို့အခုလို့ဖြစ်ရတာနေမောင်ကအထက်ကတရက်ခံမယ်လို့ပြောရမှာပဲ။သူ့ကြောင့်တိတ်ခိုးတာမိသွားပြီ။အခုလိုပွားမျိုးရောက်ကြရတာပဲလေကျွန်တော်ကတော့ဒဇက်လေးမှသူ့ကိုမကျေနပ်ဘူးဂျလိုဆန်နဲ့ကြော်ပါဝင်ပြောလို့တော့တယ်ငါလည်းမင်းတို့လိုပါပဲငါမရှိတော့သူကတက်ကွက်တာဝန်ခံတော်ဖြစ်နေပြီဖြစ်နိုင်မဲဆိုရင်တော့တွေ့တဲ့နေရာမှာတက်ပြရမှာပဲလေအဲ့လိုဆိုရင်တော့ဘာမှအချိန်စွဲနေရတော့မှာလေသူ့တက်ကွက်ထဲဆင်းလာတဲ့အချိန်မှာအလစ်ဝင်ပြီးတော့တက်လာရင်ရောမပြီးနိုင်ဘူးလားအဲ့လိုလုပ်လို့မရသေးဘူးလေသူ့ကိုတက်ဖို့ကမင်းပြောတာလောက်မှမလွယ်ကူတာဘာမှခက်နေရလဲဆရာရဲ့ကြော့ဖေတို့ကတော့လွယ်လွယ်ပဲတက်ခဲ့တာမဟုတ်ဘူးလားကျော်ဖေကအယက်သမားဖြစ်တာကြောင့်လွယ်လွယ်နဲ့တတ်လို့ရပေမဲ့နေမောင်ကအယက်သမားမဟုတ်ဘူးလေ။နောက်ပြီးတော့နေမောင်ကတတိရှိတယ်။ငါစဉ်းစားထားတာတခုရှိတယ်ကွာ။ဘလို့စဉ်းစားထားတာလဲ။ငါတို့၃ယောက်လည်းဒီနေမှာစက်နေလို့မရတော့မဲ့အတူတူတော့အချီကြီးတံပြီးတော့မှသွားကြရင်ပို့ပြီးတော့မကောင်းဘူးလား။ဆရာကဘလို့စီစဉ်ထားလို့လဲ။ဒီနောက်မှာတော့ကျော်ထုံးကသူ့စီစဉ်ထားတဲ့အစီအစဉ်တွေကိုပြောပြလေတော့တယ်။အချိန်ကညအချိန်ကိုရောက်နေပြီ။ပတ်ဝန်းကျင်မှာတော့တက်ပင်တရိပ်တွေကြောင့်အမောင်ကြီးကပုံများနေတာ။ဒီအချိန်မှာပဲမင်းမွေးနေရမှာကြော်ခွေးဥတန်တွေပေါ်ထွက်လာပြီ။နောက်တော့ခုပြင်ဘက်မှတိရွက်တွေအပေါ်ကိုနင်းလျှောက်လာတဲ့ခြေတံကိုကြားလိုက်တဲ့အတွက်၃ယောက်သာနဘေးမှာခြားထားလက်နက်တွေကိုကောက်ယူလိုက်ကြတယ်။နောက်တော့ခုပြင်ဘက်ကနေတရိတ်တရံနဲ့လူတယောက်ဝင်လာတာ။တကူလုံးရုပ်ပြက်ဆင်းမြက်ဖြစ်နေတဲ့ကြော့ဖေးသားဖြစ်ပေလိတော့တယ်။မင်းကငါ့ကိုတပ်ပြီးတော့ငါ့ကိုဒီတိုင်းထားခဲ့တယ်။ငါတိတ်သွားတော့အနားမှာရှိနေတဲ့တရိတ်တကောင်ကငါဝိညာဉ်ကိုမောင်းထုတ်ပြီးသူကငါ့ကိုယ်ရယ်ဝင်ပြီးတော့အိမ်ုံပြန်သွားခဲ့တာပဲလေ။ဟင်။အိမ်ရောက်တော့အစားအသောက်တွေစားနေပြီးတော့ဟန်ကျနေရုံရှိသေးတယ်။သူတို့ကငါ့ကိုမိမပေးစားဖို့အတွက်ဟိုရွာကိုခေါ်သွားကြတာ။ဟိုရွာရောက်တော့ဆရာတယောက်နဲ့တွေ့ရတယ်။တရက်လည်းထွက်ပြေးရတယ်။အခုတော့ငါမှနေစရာလည်းမရှိ၊စားစရာလည်းဘာမှမရှိဘူး။ဒီတော့မင်းတို့နဲ့နေမလို့လာခဲ့တာ။ငါ့ကိုရှိတာကြွေးကြပါဦး။မဖြစ်ဘူး၊မဖြစ်ဘူး။ကျော်ဖေကတရင်တရံနဲ့လက်ကိုဆန်တန်းပြီးတော့ရှေ့ကိုဝင်လာတဲ့အတွက်၃ယောက်သာကြောက်လန့်တကြားနဲ့ခုပြင်ဘက်ကိုထွက်ပြေးကြရပြီးတော့တယ်။တရံမှာတော့နေမောင်အိမ်ကိုပြန်လာတော့တာနော့နဲ့တွေ့ရတယ်။နေမောင်ငါမင်းကိုပြောစရာရှိလို့စောင့်နေတာ။ဘာပြောစရာရှိလို့လဲ။ဒီရက်ထဲမှာမင်းရဲ့အသက်အန္တရာယ်ကိုရန်ရှာမဲ့သူတွေရောက်လာကြလိမ့်မယ်နော်။ငါသတိထားပါမယ်။ဒါနဲ့မကသေးဘူး။တို့ကမင်းအလုံးလုံးနေတဲ့အိမ်ကလူတွေရဲ့အသက်ကိုပါရန်ရှာကြလိမ့်မယ်လေ။အဲ့ဒီစကားကတော့နေမောင်အတွက်ရှင်ပူစရာဖြစ်ပေလေတော့တယ်။သူ့အတွက်အသက်အန္တရာယ်ကိုရရှာသူများနဲ့မကြခဏကြုံတွေ့ရတာမလို့အစမ်းတစ်ချိန်မဟုတ်တော့လေ။ညာနေဖြူတို့အိမ်မှာတော့အာကိုရမယ်သူမရှိပါသေး။အလုသမားတွေကလည်းအလုကိစ္စရှိမှသာလာကြတော့လေ။ညာချင်ရောက်ပြီးဆိုရင်တော့အမင်းနေသူကမရှိပေ။အဲ့တော့ဘယ်လိုလုပ်ရမှာလဲ။သူတို့အတွက်မင်းကာကွယ်ပေးမှရမှာပေါ့။ငါတယောက်ထဲတော့ဘယ်လိုမှတတ်နိုင်မှာမဟုတ်ဘူး။ငါဖော်ရင်းနဲ့တိုင်ပင်ပြီးတော့လှုပ်တင်တာလှုပ်ထားရမယ်။မင်းကလည်းခိုင်းလို့ဝင်ပြီးတော့အကူအညီပေးပါ။ကူညီပါမယ်။ဒါပေမဲ့ဒီတစ်ခါတော့ငါလူသားရတော့မယ်လေ။
没啊，路没得铺么啦？这单路没得包，他们没得路啊，没有得铺来咋啥子咯？我们等于得路啊，没有得咋来没？他们没，没啊，我这苦了老皮吧？不老皮啊嘛嘞？我没啥得准备吧？嘿，哎，路准备没说？没啊，没啥包，要多少麻包？这个啥子呀？没么路得包？他讲是啊，就打可比吧，都老皮吧来没？这路表来转到底呀嘛？是啊，就五百高五空，啊，就将表表来呀了人。 都没啥的，端来没水。你那没啥吧？要多嘛来下子？对啊，木拉菜呢呀，没啥子问题的，不然老家大毛铺。他讲给啥水路，没啥子端来没水。看那路没啥子问题的没嘞？虽然他那个边拍来没水呢，看来菜呢没变好吧嘞没？哎喽，五百高啊，表表啊！他说，都不如是因为没啥子端比嘛来下子。你妈啊，没来得看嘛咯？来吧嘞，他走那边路口嘞，他走过去呢。 แต่ดงเงาเล็บยังยัยตัวนายไม่สวยไม่สารีวันละมาเวลีเปลี่ยนทุกชนิดสวยอ่ะเปลือยล้วนมาเลยใส่ท่าเลยแต่ซูบ้าเปลี่ยนน้องลายอยู่ไม่บ่อุบังกางาโร่พามามาทุ่งจ้าตัวอมุยามอยู่เนี่ยเอเอซีซีเป็นเปลี่ยนไปนี่ละแต่ท่าแต่ซูบ้าเป็นมายามาเลยเสียจีลูเตก้ามีโชยันทุเรแต่ซูบ้าเต้นใจมาเวชิมาบ่ถึงยามาเวไม่สอดที่เนี่ยก็ไม่เอางูบ้าเขาเต้นใจของตัวเปลี่ยนแต่ซูบ้าจะชาวยังใช้อยู่ละกี จะลบเปลี่ยนด้วยนั่นเองไปกูยาวด้วยสอดที่เนี่ยก็ไม่เอางูกูว่าจะจำเปลี่ยนเต้นใจงูงูตัวยังเปลี่ยนจ้าบีตัวแกนี่ด้วยเสียจีอุบังกางาตัวตรงยาวกูเสียจูจะช่างสีเปลี่ยนด้วยเลยไม่มาสวยทางเลยจ้าร้องยันนี้สาวยาวได้ใช่มาเราต้องยาวตาชอบเปลี่ยนไปจ้าสามาชินีเด่นใจเสียสิวตัวจ้าบีและใช่มาเราจ้าทะเลสีกูไกลหน้าจ้าบีไอ้ยี่จ้าสีบังกาอ่ะต้องพิวนายยันด้วยและในมีเลยจ้าบีเลย จ้าเบี้ยเสียใจอุบังกางาพี่ลงยามเอซีเจนุยกูเปียบเปียบีทำไมในเห็นเท่าทารีเอเท่าหน้าเท่าต้องจูกูว่าไปในเดือดเดือดชูสาวลาจารุรังมุมข้าวยามาชวนเจดุยามเพื่อเดือดเดือดจ้าลูเดียวเดือดเต้าแตงอะไรเจวันลาวารีเต้าแตงอะไรเนี่ยลามาจ้าเต้าดุยเนี่ยสาวทารีเสียห้องตะลงชินีบีร้องในบริษัทจ้ามีเก็บเพื่อเดือดเดือดจ้าจ้าเป็นห้องเนี่ยเปียสีนีบีบี มองอีตาซาใช่ไหมเอาไว้ในใจไม่สบายก็มาคงสู้อะไรกันทายนี่ยานี่ยาสวาจูบีเดย์เอรินียาวยาวดอเสียบ่มาแต่สีทายนี่เดย์แม่แม่ตระนี่ก็มาเต็มกวนแล้วไปยอมยาบีแม่แม่ตระนี่ก็เสียบ่มาสียี่ทายนี่จะเจ็บเช่นนี้ไปตระกูลแล้วจีนี่จะร้องนี่มั้งเสียบ่มาลูเรทายนี่ยามยาลาจีละนี่วันนั้นมาอัตุบาลลาชาจาราละมาหอบเอากว่าเตปีน่ามาจุ่มลอดเดียบ่เอาอย่างนี้จะเรื่องยังไงบ้างอืมยาลาอีละ ถ้าเราไม่งารุมีอะไรไปสิทีละมันมีอะไรนี่อะไรมาเปล่าดาวมีอะไรไม่ได้นายมุลีแต่สู้งารุกูพาเราจะมาเลยเสียใจมาหลายเดือนแต่เราไม่ได้ปูอันยาเวบีบีรอปลาไหลทำไมเราดูอยู่จุยามเลยอากงจุยามาละมาหอบูโหทั่วจีจิวรอชาทายาเอาไหมประตูด้วยเลยน่ารอดจุยามาปอแกเชื่อมชิวตัวใจยาเอาจะรู้เปล่าปีเสียชีอาศิโกชาวตัวจารีรอเลย ตัวน้องสาวหลานเนี่ยเขามาแล้วเสียบ่มาใช้ในเดือนแม่แม่ตระหนี่ก็จะยังทิ้งหลานสาวในน้ากูสุดตัวจ้าร่าตัวน้องยังมาเสียจูเรศเวทันเลยด้วยน้ากูสุดตัวจ้าเจมเพียบไปเลยเอรินี่เนี่ยมันมีมวยกูยาวดอกนี่มองอ่ะมีตาปูเจอันยาแดงเวจันเนี่ยพี่เราไปบีร์มาปลาไหลทำไมเราถึงเชื่อกูอยู่เพียบบีร์เสียบ่มาตันยาสีชาทาไปเลยด้าล่ะงารุอัลลามีตัวเรนี่ตัวจ้าอย่าง ตัวเราต้องยาวทลายรอเสียบ่มาปองไปเกเรทำไมเห็นวิโก้แม่แม่ตระหนี่ก็ซาต้องในจาราวิโก้รอมาเต็มกวนแล้วมีอะไรรอเงาไม่เอางาแค่ดูดูเยี่ยอะไรเด้ตนาเสียไปตนาเสียบอกว่าปลาล็อกกาตาริกาเยอะเสียงอ่ะมาเต้นเดือดดาเจ้าเสียเก่าในลุทยาไปไหมที่เกี่ยวตุ้มยาจุยมาซาเต้ายาบีตุ้มยาปีวิเดอันยาแดนิโอมโยนิจาริพ่อฮาริเบลีจะลบย้อนสุกาอันล้างงูมีแต่จูเรนียาไปกูชาลาจาบี เฉยงาเลยยาวไว้เฉยงูยาวในวิบเฉยเดือดเป่าเว้นเจม่าอามองยืดดีกาพงแลนซาบอยู่ในเจบีอารามีตัวเรนียากาเสียเนี่ยมาเวลาบาจีเอรินียากาต้องเอาตะคุบเฉยเนบีมีตัวเรนียามาอัตองพิวเรียบเจซีริกาเนียอันเนียบยามาเปลี่ยนเจเลชินีร่างอันนี้เป่าเว้นเจม่าเฉยเนี่ยเด็กเป็นช่องในเรียบประมาณอ่ะอัตุบาชายเนียมาอัตองพิวเรียบเจซีริโชโกเจนฮารีเอรินียาวดอกปุ๊เอเอหนีสู้สู้อันนั้นริกาย้อนอันริบายานิดีเร ต้องยอมตาไม่เอาในไล่แหล่งชาพยาจะได้ยามาใส่ทารีจะซูบาร์ช่างงูดูยาเลยด้วยอนาคตว่าน้องอยู่ยังเปียโนมาอามอยเทมาเช่าหลานเลยเชิดงูเอียนจ้าบีน่าดอเต็มเป็นเด็กไอ้หนุ่ยกูแล้วเนี่ยเพียบอยู่ทลายเลยแม่แม่ตระหนี่กูดูใจยาบีรอเลยจะกูลงอเมริกาไปเนี่ยอาการเวียนซ่าเลยจีมาเลยไอ้ยามเอาไงเลยลูกเนี่ยน่าซาลาปูบีรอมยังบีเลยทลายเลยตบจีก้ามันนี่มวยเหนียวยาวดอยาลายบีอาจารย์อ๋อจีเนี่ยแล้วเปล่า
ငါပိုင်တဲ့တရားပစ္စည်းတွေကိုငါမပေးဘဲနဲ့ဘာမှယူခွင့်မရှိဘူးကျွန်တော်တို့ကခဏပဲယူမှာပါပြီးရင်ပြန်လာပို့ပေးပါမယ်လို့ကလေးပေးပါတယ်ဒီမှာကျွန်တော်ယူလာတဲ့အစားအသောက်ကိုလည်းစားပါနော်ဒီလိုပြောပြီးတော့ညီမောင်ကပါလာတဲ့ထမင်းတုပ်ကိုဖြည်းတပတ်ကြီးနဲ့မင်းမွေးနေရာမှာသွားချပေးထားလိုက်တော့တယ်အရိခါမှာတော့တော်ထဲမှာထွက်လာတဲ့တပည့်ကြီးကနောက်ထပ်ဘာမှမပြောတော့ဘဲနဲ့ထမင်းထုံနာမှာစောင့်ကြောက်ထိုင်တာစားနေလေတော့တယ်။နေမောင်တို့လည်းအဲ့လိုကဲတူအခွင့်ရရတဲ့ခိုင်မှာပဲတနေရာမှာစိုက်ထားတဲ့တဇူဝါကိုခတ်တွတ်တွတ်နှုတ်ယူပြီးတော့အဲ့ဒီနေရာကနေထွက်ခဲ့ကြတော့တာ။အချိန်မှာညောင်ပိုင်းချိန်ကျော်လာပြီဖြစ်တဲ့အတွက်အမောင်ရစ်တွေကလည်းညာလာပြီ။နေရာအနှံ့ကနေလေခွေးဥတန်ခွေးအောင်တန်နေရာလည်းပေါ်ထွက်နေတာ။သို့တော်လေလမ်းတစ်ရှောင်ပေါ်မှာတော့ထူးထူးခြားခြားနောက်ဆက်တော့မတွေ့ကြပါစေ။ရွာအပြောင်းတော့တုတ်တံမှာယူလာတဲ့တဇိုးဝါကိုဥပကောင်လက်ကိုအပ်လိုက်ကြပြီတော့တယ်။အချိန်ကညောင်ပိုင်းချိန်ကိုရောက်နေပြီ။တရားလုံးတိတ်ဆိတ်ငြိမ်သက်နေတော့လေတခါတရံမှာစူးစူးပါပေါ်ထွက်လာတဲ့ခွေးဥတန်ခွေးအောင်တန်တွေကတော့ကြာနေရတာ။နေမောင်တို့အိမ်ချဝင်းတွင်မှာတော့လူတချို့ကရှိနေကြတယ်။ဆရာကြီးဥပကောင်နေမောင်စောထေးငမဲအောင်တို့ပြင်မင်းမွေးမှာတပလူတာတော့လည်းရှိနေတာ။ဆရာကြီးဥပကောင်ကတော့တပလူရှိနေတဲ့တက်တုံးကိုအစီရင်ပြုတ်လုထားတဲ့တဇူဝါချုံနဲ့ရိုက်သွင်းရပြန်နေပြီတဇူဝါပြုတ်လုတဲ့ဝါမှာဝါကြောမာတဲ့ဝါနဲ့ဝါနဲ့ပြုတ်လုထားခြင်းဖြစ်ပြီးတယ်အဲ့ဒီဝါကို၆လက်မရှေကန်ဖြတ်ယူပြီးအလုံးကိုငါးမူးလုံးခန့်ပြုတ်လုထားပြီးတော့ထိပ်ဖျားကိုညနေအောင်ချုံထားခြင်းသာဖြစ်ပြီးတယ်ဝါနဲ့ဝါမှာဝါကြောမာတဲ့အတွက်ကျွန်းတက်လွန်အသားပွားတဲ့တက်သားတွေကိုရိုက်သွင်းမှာကတန်ချောင်းနဲ့ရိုက်သွင်းတကယ်တော့ဝင်သွားကြပြီးတယ်အားလုံးစင်တင်ဖြစ်တဲ့အခါမှာတော့တပလူတာတော်ကပြောလေတယ်ငါ့ကိုတဇူးလက်ပြန်ရိုက်ပြီးရင်မင်းတို့ဝဝိမာတာနေကြလေပင်းပါလေဆေးချိုးတွေဆွဲထားကြဖို့လည်းမမေ့နိုင်အောင်နော်တဇူးလက်ပြန်ရိုက်ပြီးတော့မိစ္ဆာအတွက်သွင်းလိုက်ပြီးဆိုရင်ငါမင်းတို့လည်းသိတော့မှာမဟုတ်ဘူးဒါကြောင့်ငါနဲ့ဝင်းနိုင်တဲ့များဝဝိမာတာနေကြပြီတော့အဲ့လိုမှကြားထားလိမ့်တယ်နောက်တော့ဥပန်ကောင်ကအသက်ပြင်ထားတဲ့တဇူးဝါနဲ့တပလူရှိနေတဲ့တက်တုံးကိုလက်နောက်ပြန်ရိုက်သွင်းလိုက်တော့တယ်အဲ့လိုမျိုးရိုက်သွင်းတဲ့နေရာမှာလေအသက်ကိုအောင်ထားပြီးခုနှစ်ချက်တိတိရိုက်သွင်းရခြင်းဖြစ်ပြီးတယ်အဲ့ဒီစီရင်ကမိစ္ဆာတက်သွင်းတဲ့တဇူးလက်ပြန်ရိုက်သွင်းတဲ့နေတာဖြစ်ပြီးတယ်။ဘီဘီစရာနဲ့ညာလေးခင်တို့နေအိမ်ကိုလျှို့ဝှက်စွာသွားကြပြီ။ညာလေးခင်တို့ခြံဝင်းထဲမှာလေထူထူခြားခြားမင်းအောင်မရှိပဲတိမ်လုံးတိတ်ဆိတ်ငြိမ်သက်လျက်ရှိနေတာ။သူတို့ရောက်တော့ခြံထဲတနေရာမှာပုန်းနေကြတဲ့အလုသမားတချို့ကထွက်လာပြီ။အဲ့ဒီအလုသမားတွေမှာနေမောင်ကအကျိုးအကြောင်းပြောပြပြီးတော့ကြိုတင်ခေါ်ထားတဲ့တက်တော်အလုသမားတွေသာဖြစ်ကြတယ်။အဲ့ဒီထဲမှာထုံးခနဲ့ထုံးမြတို့ညီကိုလည်းပါတယ်။အားလုံးရဲ့လက်ထဲမှာတော့ဓာတ်လန်နဲ့လေးမြလက်နဲ့တွေကိုကင်ထားကြတာ။ညောင်ပိုင်းချိန်ကျောလာတော့တော်ဘက်ကနေခွေးရောင်တန်တွေကြာရပြီ။နောက်တော့ရုပ်ဖြတ်ထားတဲ့လူ6ယောက်တော်ရရနေထွက်လာခဲ့ကြပြီ။သူတို့ရဲ့လက်ထဲမှာတော့ဓာတ်လန်လက်နဲ့တွေပြင်တနတ်တလန်လေးပါလာတာ။ရှေးမှာတနတ်ကင်လာတဲ့သူကကြော်ထုံဖြစ်နေပြီ။နောက်မှဆန်နဲ့ကြော်နဲ့တမ်မချိုင်တို့ပြင်တခြား3ယောက်လည်းပါလာပြီ။ကျော်ထွရဲ့ဤရွယ်ချက်ကဥဝေရတို့ထံမှရွှေငွေလက်ဝတ်ယန္တနာတွေကိုသာယူယုံမကဘဲနဲ့မြန်နေဖြူပါခေါ်ယူသွားရန်အတွက်အဲ့လိုဤရွယ်ချက်တွေနဲ့ရောက်လာကြခြင်းဖြစ်ပြီးတယ်။လူ6ယောက်မှတရိပ်ထားပြီးတော့ဝင်လာကြခြင်းဖြစ်ပြီးရခြံထဲကိုရောက်တော့မှလူရိတ်လူစေးမတွေ့ရတဲ့အတွက်အနှဲငယ်အားတင်သွားကြတော့တာ။တယောက်မှမရှိပါလား။အိမ်ပေါ်မှာအိတ်နေကြလို့ဖြစ်မှာပါ။သူတို့အိမ်မှာနေရသူမှတိတ်မများတာ။ငါတို့3ယောက်ကအိမ်ပေါ်တက်သွားမယ်။မင်းတို့ကအောက်ကနေစောင့်နေကြ။တရိပ်မလစ်စင်နဲ့နော်။ဘသူနဲ့ပဲတွေ့ပြီးတော့လက်မနေစင်နဲ့ကြားရလားစိတ်ချပါဒီနောက်မှာကြော်ထုံးကရှေ့ကနေဦးဆောင်တမချိုင်ဆန်းနဲ့ကြော်ထုံးနဲ့တူအိမ်မော်ကိုတက်သွားတော့တယ်အိမ်ကခြေတန်းရှိအိမ်ဖြစ်တဲ့အတွက်လှေကားမှတက်သွားကြတာတကားရှိကိုရောက်တော့တုံးဖွင့်လိုက်ရတကားကအလွယ်တကူပွင့်သွားတဲ့အတွက်အနေငယ်တော့အံ့အားတင်သွားကြတော့တယ်ဒီနောက်မှာတော့၃ယောက်သားအတွင်းကိုဝင်သွားကြလိမ့်ပြီသူတို့အတွင်းကိုရောက်တဲ့အခါမှာတော့စောစောကဖွင့်ထားခဲ့တဲ့တကားကသူ့လိုလျောက်ပြန်ပိတ်သွားလိမ့်ပြီဒီတော့မှအလန်တကြားလှည့်ကြည့်လိုက်ရာတကားဘဝကနေမမကြီးရနေတဲ့ဘလူးတကောင်ကိုတွေ့ရတဲ့အတွက်ထိတ်လန့်သွားကြတော့တာအမောင်ထဲမှာဘလူးရဲ့မျက်လုံးနှလုံးကနေရဲနေတာဟင်ဘလူးတယောက်ကကြောက်ကြောက်လန့်လန့်နဲ့ပြောနေစမှာဘလူးကရှေ့ကိုကြိုလာပြီးအဲရီကကြော်ထုံးကပါလာတဲ့တနတ်နဲ့ပြက်ပြီးရတနတ်တန်တွေကစူညံသွားလိတော့တယ်သို့တော့ဘလူးကတစ်ချက်လေးမှနောက်တော့မသွားဘဲနဲ့အနားမှာရှေ့နေတဲ့တမ်မချိုင်ကိုဖမ်းတပ်ပြန်လိုက်တော့တာဒီချိန်လေးကိုမြင်တော့ဆန်းနှံကြောင်ကတကားရှိရာကိုပြေးပြီးတော့တကားဖွင့်ရန်စူးစမ်းတော့လေတကားကမပွင့်တော့ပါစေတကားဖွင့်နေစမှာဘလူးကအနားကိုရောက်လာပြီးဆန်းနှံကြောင်ကတက်ပြန်လိုက်တော့တယ်အိမ်ထဲမှာတော့ကြော်ထုံးနဲ့ဘလူးသားကြံတော့တာကြော်ထုံးကတတ်တဲ့မှကြေးစံကောင်းအောင်ပြတ်တော့လေဘလူးကလက်နှစ်ဖက်နဲ့ဆန်းကရှေ့ကိုတိုးလာပြီးကြော်ထုံးကပရေဘောက်ကနေခုန်ချရန်ကြည့်တော့လေတန်တိုင်းတွေရှိနေတဲ့အတွက်ကြောင့်ထွက်လို့မရပြန်ပါစေကြောက်ကြောက်လန်းလန်းနဲ့
น้องสาวน้องสาวตัวลี่ยาจะนี่ยาวจ๋อเลี้ยจ้าตัวบีเป็นลูกอันน้าอย่างลาบีเจ้าท้องก็เต็มใจเลยดีด้วยใจใจนี่เลยใช่ไหมเจ้าท้องเนี่ยสู้ๆว่าอดันจีกับปอดฉลาดรู้แล้วไอ้หมามาตั้งแต่นี้บีอดันนี่ว่าจ้าเรื่อยๆเช่นนี้ไม่รู้มันตีเรื่อยๆเอามาจะนี่เกิดต้องยามาชอบยืนจู้จ้าตัวเลี้ยไม่ยาวว่าจีนี่มาบ่าวเองเราต้องมาเรียกแล้วน่าดีเนี่ยวันท้ายเรื่อยๆเอาแพนแค่จ้าไปด้วย ลูซอรี่พันบีเอ็นเอามาแล้วนี่มั้งอ่ะซอที่กูไม่มีเนื้อเงาเซลล์ไลเดียด้วยซอที่อยากเลี้ยงยาตัวนี้ดีช่างวันนี้มาแล้วอุบังกาวงาก็ว่ายังในเอซีซีบีสาวนี่อ่ะซอที่ลารามยังน้องไม่ไล่ดีพี่เก็บไปละลูซอรี่พันบีบาวิเซียจีเอริกามาอุบังกาวงาแต่เป็นลูกมาชินีเดตเตอร์มาใส่ท่าเรือซูวาโกที่อันเป็นเราอยู่ไล่ดอร์ละจะลงน้องไล่ดอร์มาอย่างนี้พี่รู้เองบ่มาอย่างนี้เดตเตอร์บลูเล่ที่กันเนี่ยเปลี่ยนเปล่าตัวลีดอร์เลย น้าดอตอนนั้นใจด้วยช่วยดูยาดารียาเลยอุ้งยาโรชนะกูยาลาจาบีเอริยาตายเนี่ยดูไอเดียมาป้องนี่เดอุ้งยาโรมีตาสูตรต้องยาวเลยเดียวลาจารอร่างลูซอริกูพันบีเอ็นนี่มันอุ้งเพื่อกูเลยยาสวาเจสูเดนิจารีน้าดานี่มาโรเตียกงกามาซาบลิงกมูสักคำมูเตมานุยาลาโรนี่มันอาจจะส่งเงาเปลี่ยนลายดอร่างจอท้องสุริลัวยังอาทิตย์มาเต็กว่าดาวเงาเล่าเคเรตัวว่า น่าดอตลอดหนึ่งคุยยังรู้เล่าทั้งหลายตาไปเลยตัวเจ้าพี่เนี่ยเต็มอกเล่าหนึ่งจาระฉันนี่จะไปเลยเจ้าพี่อยู่บ้านจังแต่ตาเลยเจ้าพี่เสียงวิ่งกูรู้จันรู้เจ้าพี่เจ้ามาแล้วนี่สามปีแล้วยังตะเคียนรับว่าที่เอ็มมาจำยาได้พูดจันนักก็ช่วยงูรู้จันนับยี่ที่เอ็งอ่ะไม่กลัวแต่เจ้าขอตัวไปอยู่จันเนี่ยลาจาระไปเลยจะเล่าต่อเต็มสามปีแล้วลูเรียวเด็กขาไปจันเนี่ยลูว่ารอที่มาไปอีรู้รับไปไอ้หนูมาช้าช้าจังเลยรอเลยน่าดอเต็ม
Sabiro. Pantare Tamya Tonya Goro, the Ego Gago Cosa Dota Lidori. Zotono Alan Euro, the two be made to Machiedra, Shaduya Darigabe, Bulo Beta around. Elo Bulo de Niama, Nimanule, Totangule Dazabiro, Totans out the Bazigo, Gary Beta Gede, Doya the Suwago, Tonya to Piazai Target Alidori. Every pipia de pipia capio, yet and Dari Camaro, Yanni Pugo, Segu, Bini de Ubangango, Umuyane, Tomia Liduga, Mizabi. Siati, Tamadamili Tinia, a yellow map, Yangama Romala. Telobe, a pipia gooda be messer, not Gamma Maba. Tavi made duba, Mazaka, and I take Yaromati with Bioni de. Tigelota, do Bioni di Pila Messing, Tamaruro, Gozone Tavi, Tamayeshe. Tomia Lia, Moda Bane, Piopianida. Telang less name of Bubane. တလုံးချင်းရီယာထနိုင်အောင်လို့လေနီလန်တော့ရှိပါတယ်ဘလို့ရှိရလဲဆရာကြီးရဲ့နီလန်ရှိရဲဆိုရင်လည်းပြောပြပေးပါဦးတခြားတော့မဟုတ်ပါဘူးသူ့တင့်တော်တဲ့သူတယောက်နဲ့အိမ်အောင်ချပေးလိုက်မယ်ဆိုရင်ကောင်းမယ်လို့ထင်တာပဲလေဆရာကြီးရဲ့စိတ်မနှံ့တဲ့မိကလေးတယောက်ကိုဘယ်သူမှယူချင်မှာမလဲကဲယူရဲပဲထားပါဦးသူစိုးရတဲ့အောင်မခံနိုင်လို့လက်ထပ်ပြီးတော့အတော်ကြာတော့မှစွန့်ပြစ်လိုက်မယ်ဆိုရင်မခတ
the taro mo bauli. Mauni maunesu no, then do melu tenabe. Mauni maunga, diao zao diao diao ne magadi bene. Mengalia no dale, can I ne do soro, a saint ye melu tenabe. Mauni maunesu no, tomorrow baga, nyesia machibau. Tabi me, do a leka mamla. Mauni maunga, say the bora gaumari. A jo zao pio piai do leka maba. Telo soy no, siya yabe gongalo season biba. Tomorrow baga leka biba me. Elo puredra, now do. แม่พาหมีบ้าฤษีมามาณีมองเนี่ยญาณีผู่รู้ก็ละแทบไปไล่เลยดอเรละแทบไปดอณีมองอ่ะญาณีผู่รู้ณีเองก็เปียงชวยณีเลยดอเรตะณีมารอณีมองอ่ะญาณีผู่ตองแยด้วยซีผ่อณีเซมาญาณีผู่อ่ะอนาอลาทายไปดอไม่เลยเด้บาลงณีอ่ะเลยญาณีตาผู่ด้วยซีผ่อไปณีอ่ะเลยจม้าซีตองเสียมามรู้ดอราษิณณีมองเดียวจาดอผิดตัวฤด้วยญาณีผู่ก็จีไล่ดอรังหึอะคู่เปลี่ยนก้าวณีเปลี่ยนมีล่ะ อาสาเรียบ้ามาพี่ตามมาเข้าตาฮะทับเพี้ยจะไม่ยุ่งเจียงสาวนี่กี่ราบอลีเข้าล่ะญาณีพี่ว่าอภิญญ์เนี่ยเขาเนี่ยจะไล่ดอร์เราบ้าเจ้าเดือดร้อนว่าอะไรญาณีเอ๋เขาเนี่ยจะจ้าก็จะบอกไม่ใจตัวเนี่ยทับไปอย่างพิซซ่ามาสูรุชูเจียงสาวนี่กี่ราบอลพี่อาลีทับเพี้ยกูจะรอบ้าเจ้ายุ่งเจียงมาสาวนู่นอะไรสาวเสียมาไม่รู้หรอกนะกูจะได้ตัวเนี่ยแล้วทับไปมาหรอลุ่มมาไม่รู้อะไรเลยแล้วเด้อกูอยากจะ อายุมากยาวจ้าลูกพี่จะมาสู้ลูกไม่ยุ่งหรอกรับบ่เช่นี่มองงามยาในผิวก็เสียมาเก้าส่วนในจีบย้อนผ่านทางไอ้ดอรังยาลี
กูบอกมาเมียลีเปล่าเช็ดเลยสุราเกูยังเนี่ยตีบาร์เลยกูว่าเลยเมียลีบอกมาตีกูเช็ดบาร์เลยเป็นพวกมีเวียงนี่ยังนี่แต่ตอนเราตัดสินชี้ชี้เนี่ยเราได้ตัวเมสเร็จส่งเพื่อนเนี่ยเมียลีกูเล่าทักขึ้นมาบ้างจะมากูมาเช็ดกูยังมาเลยกูมาเย่ถ้าเจ้าจะว่าเราเล่าได้ตัวบุส่งเพื่อนทาราไปเลยถ้าเจ้าไม่อยากบอกเมียลีจะแกไม่อยู่สุราเสียใจอุบัติเหตุเดียวมั้งล่ะเมียลีพี่ว่าเขาหนีไปไหนตัวเรา เสียอยู่สักระยะเช่นนี้ก็ไม่ได้เปลี่ยนทาราวะถ้าเจ้าแล้วถ้าโบกี้สาวพี่อย่างเราเลิกไปกี่รอบบ่พามีพี่เจ็บไปเลยเสียจิ๋วเราเจ๊สุดที่ยามมาบ่าวเองจะพี่แต่ที่อยู่ไปเรื่อยๆเรื่อยๆเป็นอยู่ไปยาเลยอะไรอย่างเจ้าบ่ไหลต้องหมดด้วยจะมาจูบพี่เราเต็งสีทาราวะจะมาเอาแต่ชาเดียวในโซเดนและทับพี่บ่ซีเซนเอซอยจะเท่าขอตัวไม่รู้กูมองพี่ทาราไม่ละไอ้รู้พี่ทารอ จะเป็นรถตันยาวทับยี่จ้าไม่สวยต้องมุ่งสวยบูดะจูบีรถตันสีทาราวีไปเลยที่เรามาหนีมาเลยทว่าเบาตัวลีดอเร่หนีมางาโร่ชะตุกุลีกูทริปไปไทยเน่อะคุณรอกรุณาอย่าบอกว่าเอจ้าตัวบ่าวีไปเลยเอาเสียมิวมาเลยไม่ชื่อเราบ่าวถ้าเจ้ารู้จริงเลยสิบวันรู้ชูจีอย่างมาสาวในรอนอจะรู้เปล่าเลยจอเร่ยานี่พี่ว่ารอชะตุยังไงมาไม่ไทยเน่อะเปล่าเน่เกาหลีอย่างไรดอร์นะเพราะว่าสุราจะรู้บ่าวีแค่เคจีจันเดนจี เพียงมิวเจอีจ้าตายาเจนิกาอะไรจะลานิจาราไปเลยจะรู้ในยันเนเบจะคือรอตรีท่าจาวาเรจ้ารอเต็งอาเชโกเจ้าขาเปมีเรสุยเอเชกาเต็งโอเจ้าขาเปียนปีบาลีเมเต็งอาเชโกจามูทาวายเอเชกาเต็งโอจามูทาวาลีเมสเรสกาดาพิบีเรอาเชสุราลูดิอาจ้าพระมาอุสงในนาวสงตุยาเจมิวพิจาบารีพระรูเชมิวมาสุบาอาเจียอเมียสยาริโกเมเมียกวยตัวลุมาลงในมาอู อาเชสุราลุรีด้วยตามมวยด้วยโลนัตเตสยามิวพิเดสุยโนนิมาวเนียมยานิพิโรด้วยอะคูคามาอาเชปามวยนิกาตรงเย่อเตนลงมาปวนแลนิจาริบิโลตาสุนัยมารีโนเร่ที่นี้ก็สตรีว่าชานิยานิทั้งเรนเดสเบเกราโรสาเหตุตุริสกาอีตาทารีเตบลูเนเดสูเลปยันสุเรเซเวนซาเวียอปายงาสเตมังโกทั้งเรนเดสเบเกราวะ นักข่าวดีมาสวยเลยเพราะถ้าดูใจในแต่เส้นเหวี่ยงสาสีไม่สนใจจะยังรู้สาเหตุที่ทำให้เดินสายไปมาเฉยๆด้วยสามีอาจจะชวนอาไปเช็คเงินจากว่าองค์ลูกเบี้ยใจเนี่ยที่นี่สิจะในนักสายไปยังสิเช็คเงินไปลูกเจ้าสาวอย่างไรสุดใจไหมเนาะ